ວ່າການລົງທຶນ ການອະສັງຫາລິມະຊັບ ຣັດເຊຍຈະມາຊື້ບ້ານຊື້ເຮືອນໃນໄທເຕັມຢູ່ຫັ້ນນະ. ອັນນີ້ລະຜົນປະໂຫຍດພີ່ນ້ອງ ມັນເປັນຜົນປະໂຫຍດ. ຜະເດັດການມາຕັ້ງຜົນປະໂຫຍດໃນປະເທດອັນນີ້ ປະເທດອັນນີ້ກໍເລີຍເບິ່ງແບບຢ່າງແບບນັ້ນ ຮຽນແບບຢ່າງເຂົາ. ໃຫ້ເຂົາເຂົ້າມາຕັ້ງໄດ້ຈັ່ງໃດ ປະເທດສົງຄາມ? ທູດຣັດເຊຍນີ້ເຄື່ອນໄຫວຢູ່ໃນໄທ ຊັດເຈນ ຈັ່ງພໍຈັ່ງກຽດຊັງອາເມລິກາຕອນໜຶ່ງຫັ້ນນະ ເພາະວ່າຣັດເຊຍມັນປ້ອນຢູ່ ມັນເວົ້າຢູ່ ຈີນກໍເວົ້າຢູ່. ອັນນີ້ເລື່ອງມັນເປັນແບບນີ້ແຫຼະເດ້ພີ່ນ້ອງ ຂ້າພະເຈົ້າມາເວົ້າພີ່ນ້ອງເຮົາຟັງ. ຄັນພວກທ່ານຢາກຮູ້ຈິງກໍໄປເບິ່ງ ໂລກເຂົາເວົ້າແລ້ວ. ຮັບຮອງຕ້ອງມີຂ່າວພີ່ນ້ອງ ຕ້ອງມີຂ່າວ. ຂ້າພະເຈົ້າເຫັນໃນໜັງສືພິມບລູມເບີກເດີ ອັນນີ້ນະ. ຄັນບລູມເບີກເວົ້ານີ້ນະ ຄັນພາດນີ້ນະ ເປີເຊັນພາດນີ້ບໍ່ມີດອກ ມີໜ້ອຍ ມີໜ້ອຍເປີເຊັນ. ເພາະວ່າຄັນເຂົາເວົ້າແລ້ວແມ່ນເສດຖະກິດເຂົາໄປເບິ່ງໂລດເດ້ ເງິນເຈົ້າຢູ່ໃສ ການຄ້າເຈົ້າຢູ່ໃສ ໂຍງໃຍອັນໃດ ເຂົາກ່ອນເຂົາຊິເວົ້າໃດເນາະ. ບໍ່ແມ່ນວ່າຢູ່ບໍ່ຢູ່ເຂົາຊິເວົ້າເດ້ ນ້ອງທະນະພອນເດ້. ນັ້ນລະ ແລະປະເທດໄທນີ້ເອົາໂດຣນມາຫຍັງຫຼວງຫຼາຍແທ້? ຫຼາຍພັນລ້ານເດ້ ຫຼາຍຮ້ອຍລ້ານເດ້ພີ່ນ້ອງ ຕໍ່ປີເດ້ ບໍ່ແມ່ນໜ້ອຍເດ້. ເຂົາເຫັນຕົວເລກແລ້ວເດ້. ດັ່ງນັ້ນ ປະເທດພຸດຮ່ວມມືໄປເຂັ່ນຂ້າປະເທດທີ່ເຂົາບໍ່ໄດ້ເປັນສັດຕູກັບເຈົ້າ. ເຂົາເຈົ້າເຮັດເສິກກັບອັນຂະເໝນນີ້ ເຈົ້າຍາດແດນກັນ ເຈົ້າເຂັ່ນຂ້າກັນ ເຖິງພຸດກັບພຸດຂ້າກັນກໍມັນເລື່ອງຜິດກັນອັນນັ້ນ. ແຕ່ວ່າປະເທດຢູເຄຣນບໍ່ໄດ້ຜິດກັບເຈົ້ານະ ເຂົາບໍ່ໄດ້ຜິດກັບເຈົ້າ. ຂາຍເຂົ້າຂາຍນ້ຳຂາຍເຂົ້າໂພດມາໃຫ້ເຈົ້າຢູ່ຕະຫຼອດ ແຕ່ກ່ອນກໍໄດ້ ນ້ຳມັນພືດມາໃຫ້ເຈົ້າຢູ່ຕະຫຼອດ. ເຂົາບໍ່ໄດ້ຜິດກັບເຈົ້າໃດ໋ ຢູເຄຣນ. ແລະລຸງກໍງຶດໃດ໋ ເຮົາ ລຸງແຕ່ກ່ອນພູມໃຈວ່າເຮົາເປັນສາສະໜາພຸດ ເຮົາເປັນຊາວພຸດ ເຮົາມີສິນມີທຳ ເຮົາມີຫຼັກການ ເຫັນບໍ່ລະ? ແຕ່ການກະທຳໂຕນີ້ນະ ເຈົ້າໄລ່ເບິ່ງດູ ເດັກນ້ອຍຢູເຄຣນຕາຍມື້ໜຶ່ງເທົ່າໃດ? ຄົນຢູເຄຣນຕາຍມື້ໜຶ່ງເທົ່າໃດ? ບ້ານເຮືອນເຂົາໄໝ້ເພພັງເທົ່າໃດ? ນ້ຳຕາເຂົາຊືຊ້ຳເທົ່າໃດ? ເຈົ້າຍິ່ງໄປຊ້ຳເຕີມເຂົາ ປ້ອນດາບໄປໃຫ້ໂຈນ. ມັນ ໂອ້ ໜ້າຫຸດສູນະ. ທຳຢ່າງນີ້ໄປຢູ່ໄດ້ຍັງໄງ? ກະຊວງເສດຖະກິດການຄ້າ ລັດຖະມົນຕີເສດຖະກິດການຄ້າ ເຂົາຖືສາສະໜາອະໄລ? ເຂົາໄມ່ໄດ້ເຫັນເຫຼີ? ທີ່ ເຈົ້າເປັນລັດຖະມົນຕີ ເຈົ້າເປັນລັດຖະບານ ສົ່ງອອກໄປນີ້ ເຈົ້າເຫັນໂລດນະວ່າມັນສົ່ງຫຍັງໄປ ສົ່ງໄປປະເທດໃດ. ກ່ອນຊິຂາຍສົ່ງຫຍັງອອກໄປນີ້ ເຈົ້າໄດ້ເຊັນກັນແລ້ວຈັ່ງອອກໄປໄດ້ເດ້. ເຈົ້າເຊັນໄປແລ້ວເຂົາຈັ່ງເຫັນເດ້ວ່າເຈົ້າອອກໄປ. ກໍຄືກັນກັບເຈົ້າແລ້ວ ເຂົາຂາຍໄປໃຫ້ຂະເໝນ ເຈົ້າກໍຍັງຮູ້ເດ້ຊັ້ນ ແມ່ນບໍ່? ບັດນີ້ເຈົ້າຂາຍໄປໃຫ້ຕ່າງປະເທດ ເຈົ້າຊິບໍ່ຮູ້? ບໍ່ຮູ້ ແຕ່ເຈົ້າບໍ່ປາກ. ເຈົ້າເປັນເສືອນອນກິນ ໃຜຊິຕາຍ ໃຜຊິຫຍັງກໍບໍ່ຈັກແຫຼະ ຄືເຮົາເວົ້າຫັ້ນແຫຼະ. ລາວແດງມັນຊິຂ້າຄົນລາວຕາຍເທົ່າໃດກໍບໍ່ກ່ຽວ ບໍ່ປະນາມ. ມີແຕ່ເອກະຊົນ ມີແຕ່ປະຊາຊົນອອກມາເວົ້າດຽວນີ້ວ່າ ຂ້າທ້າວໝໍແຄນນີ້ນະ ລັດຖະບານບໍ່ເຄີຍຄອນແດມເລີຍ ບໍ່ເຄີຍປະນາມເລີຍ ມິດປານຫອຍໄຂ່ ມິດຈີ່ຫຼີ່. ເພາະວ່າເພິ່ນຢ້ານໄປແຊກແຊງ ແຕ່ວ່າແນວນັ້ນບໍ່ແຊກແຊງບໍ່ລະ? ຮະ? ໃຫ້ເຈົ້າຄິດເບິ່ງ ເຈົ້າໄປເອົາປະໂຫຍດຂອງເຂົາມາ ເຈົ້າໄປລັກເອົາຂອງເຂົາມາ ແລະເຮັດໃຫ້ລັດຖະບານນີ້ຂົ່ມເຫງປະຊາຊົນຕໍ່ໄປ ກໍເປັນການລະເມີດຄືກັນ. ເຈົ້າສົມທົບກັບໂຈນ, ໂຈນນັ້ນມັນເຂັ່ນຂ້າປະຊາຊົນມັນເອງ, ແຕ່ເຈົ້າໄປສົມທົບກັບມັນ, ເຈົ້າຊິບໍ່ເລວກວ່າຊັ້ນບໍ? ເຈົ້າຊິບໍ່ຊົ່ວກວ່າຊັ້ນບໍ? ໄລ່ເບິ່ງ ກັບຊັກເສິກເຂົ້າບ້ານຂອງເຈົ້າຫັ້ນນະ. ຊິເວົ້າປີ້ນຊັ້ນບໍ? ອັນນີ້ເວົ້າຈິງເດ້ນີ້ນະ, ຂ້າພະເຈົ້າຕ້ອງເວົ້າຈິງໃນມື້ນີ້ນະ. ມັນບໍ່ໜ້າເລີຍ, ໄມ່ໜ້າເລີຍທີ່ຈະເປັນຢ່າງນີ້ນະ. ໂລກເຂົາປະນາມ, ໂລກເຂົາເດີນໃນເສັ້ນທາງວ່າລົງໂທດ ໃຫ້ສົງຄາມຍຸຕິ. ແມ້ແຕ່ຢູ່ໃນສະຫະປະຊາຊາດເຂົາກໍໂຫວດຕ້ານ ເລື່ອງການລຸກລານປະເທດອື່ນ ເລື່ອງດິນແດນ. ນັ້ນແຫຼະ ການຂ້າຄົນ ບັກທອງລຸນ ບັກຄາດຕະກອນ ຕາຍໄປກໍໃຫ້ສະຫຼັກໃສ່ໜັງໝາວ່າ ບັກທອງລຸນເປັນຄາດຕະກອນ, ລັດຖະບານບັກທອງລຸນເປັນຄາດຕະກອນ, ສະຫຼັກໃສ່ຫຼັງໝາໄວ້ເບິດທຸກໂຕ. ຂຽນໃສ່ຫຼັງໝາໄວ້ເບິດທຸກໂຕ, ທອງລຸນຄາດຕະກອນ. ຕາຍຂຶ້ນໄປ ກາເຈັດເລັບເຈັດທອງ ຄົບຫົວມັນ ສັບຫົວມັນ ກະໂຫຼກຫົວມັນລຸ ບັກຄາດຕະກອນໃຫຍ່ ຂ້າຄົນມາ 50 ປີ. ທຳທ່າເອີຍ ລູກລະເບີດເຮັດໃຫ້ຄົນຕາຍແຕ່ລະມື້, ເຮົານີ້ເສຍໃຈ, ທຳໃຈບໍ່ໄດ້, ທຳໃຈບໍ່ໄດ້. ທອງລຸນວ່າຈັ່ງໃດ? ທຳໃຈບໍ່ໄດ້, ລະເບີດແຕກໃສ່ຄົນ, ລະເບີດຕົກຄ້າງ. ຫາກິນນຳລະເບີດ, ເຂົາກໍບໍ່ເອົາເງິນມາໃຫ້, ບາດນີ້ເສຍໃຈ, ເຂົາບໍ່ເອົາເງິນມາໃຫ້. ອາເມລິກາຕັດເງິນຊ່ວຍເຫຼືອ, ໂລກຕັດເງິນຊ່ວຍເຫຼືອເລື່ອງລະເບີດ. ທອງລຸນກໍອອກມາບົ່ນວ່າລະເບີດແຕກໃສ່ຄົນ, ທຳໃຈບໍ່ໄດ້, ຄວາມຄຽດແຄ້ນອັນນີ້. ພຸ້ນໃດ໋. ແຕ່ວ່ານັບມື້ມັນຂ້າຄົນຕາຍກວ່າລະເບີດ. ຄົນເວົ້າຊື່ໆ ມັນເອົາມາຂ້ານີ້ນະ. ຕາຍຫຼາຍກວ່າລະເບີດອີກ. ບັກທອງລຸນຂ້າຄົນເກືອບລ້ານຄົນແລ້ວ, 500,000 ຄົນມັນຂ້າ 50 ປີມານີ້. ບັກຄາດຕະກອນໃຫຍ່ ເບິດຕະກຸນຄູນເຊື້ອບັກທອງລຸນ ໄລ່ມາເບິດ ນາມສະກຸນທອງລຸນນີ້ນະ. ສີສຸລິດນີ້ນະ ຂຽນໃສ່ໂລດ, ຂຽນໃສ່ໜັງໝາ, ສີສຸລິດຄາດຕະກອນ, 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 ທັງລູກ ທັງພໍ່ ທັງແມ່ ທັງເມຍ ເປັນເບິດຄາດຕະກອນ. ຕະກຸນຄາດຕະກອນ ພີ່ນ້ອງ ຈົດຈຳຂຽນໃສ່ໜັງໝາໄວ້, ຜ່ານບ້ານໃດເຫັນເບິດ. ໃນໂລກນີ້ກໍຂຽນໄວ້ເບິດ, ສີສຸລິດຄາດຕະກອນ ພີ່ນ້ອງ. ຂະໜາດໝໍແຄນຍັງຂ້າໄດ້, ຄິດເບິ່ງດູ, ບັດໂຈນເຕັມບ້ານເຕັມເມືອງ, ຄົນບໍ່ດີເຕັມບ້ານເຕັມເມືອງ, ມັນບໍ່ຈັບ ມັນບໍ່ປາບ, ເປັນພວກຂອງມັນ. ພຽງແຕ່ໝໍແຄນນີ້ນະ ເດີໆດາໆ ເງືອກໆງັກໆຫັ້ນນະ. ຂ້າພະເຈົ້າໄປເບິ່ງໝໍແຄນແລ້ວນະ ກໍບໍ່ໄດ້ແມ່ນຄົນອາດຈະຮຽນຈົບ ມຊ ຂອງມັນ, ຄວາມຮູ້ກໍຊິປະມານລະດັບ ປ.6 ສະໄໝກ່ອນເນາະ, ປະມານນັ້ນແຫຼະ ຂ້າພະເຈົ້າປຽບໃຫ້. ແລະ ສະຕິປັນຍາກະບໍ່ໄດ້ສຽບແຫຼມອີ່ຫຍັງພໍປານໃດດອກ ໃນການເວົ້າການວ່າ, ແຕ່ວ່າໄປຍັງໄປຂ້າມັນ, ມັນບໍ່ໄດ້ເປັນພິດເປັນໄພອີ່ຫຍັງນະ, ຂ້າພະເຈົ້າໄປເບິ່ງແດ່ນະ. ຂ້າພະເຈົ້າໄປເບິ່ງແລ້ວນະ. ເຂົ້າໄປຫ້ອງນ້ຳເຂຍໂລດພວກເຈົ້າ, ເຂົ້າຫ້ອງນ້ຳແລ້ວເຂຍໂລດ, ເອົາສະເປຣສີດໃສ່. ຂຽນໄວ້ເບິດທຸກບ່ອນທຸກທີ່, ພວກສີສຸລິດນີ້ແມ່ນຄາດຕະກອນ, ທອງລຸນຄາດຕະກອນ, ຂຽນໂລດ. ອັນນັ້ນແຫຼະການປະຕິວັດ, ຂຽນແມ່ມັນເບິດທຸກບ່ອນທຸກທີ່ຫັ້ນນະ. ສະບາຍດີທອງວັນ. ນະ ເອົາມາຂ່າວໃຫ້ຟັງ ກໍຂ່າວເລື່ອງ ຄັ້ງແລກທີ່ຂ້າພະເຈົ້າໄດ້ຍິນຄວາມແບບນີ້ ກໍຂ້າພະເຈົ້າເບິດສັດທາວ່າຊັ້ນໄປ, ເບິດສັດທານຳຄວາມທີ່ວ່າ ເວົ້າວ່າປະເທດໄທນີ້ເປັນແດນພຸດ, ແຕ່ວ່າໄປຂາຍໂດຣນ ໄປຂ້າ ໃຫ້ເຂົາໄປຂ້າຄົນນີ້ນະ. ເຂົາຫ້າມເດ້, ໂລກເຂົາຫ້າມເດ້. ແມ້ແຕ່ຊື້ນ້ຳມັນເຂົາຍັງບໍ່ໃຫ້ຊື້ນະ, ແຕ່ວ່າເປັນຫຍັງເຈົ້າຊື້ກໍຈຳເປັນ, ເຈົ້າຊື້ນ້ຳມັນຈາກຣັດເຊຍເຂົາບໍ່ວ່າຫຍັງ, ເຈົ້າຈຳເປັນ. ອັນນີ້ເຈົ້າຈຳເປັນ, ແຕ່ເຈົ້າຂາຍອາວຸດໄປໃຫ້ເຂົານີ້ ມັນເປັນອີກເລື່ອງໜຶ່ງເດ້. ອິນເດຍຊື້ນ້ຳມັນ ເຂົາກໍເວົ້າ ຈົນອິນເດຍເຊົາຊື້. ປະເທດໄທ ປະເທດລາວໄປຊື້ກໍໂອເຄ ປະເທດເສດຖະກິດນ້ອຍ ຄັນບໍ່ມີນ້ຳມັນໂຕນີ້ກໍຊິຫຼຸບທຶນ ຄ້າຂາຍກໍຊິບໍ່ໄດ້ ເຂົາກໍຍັງແບ່ງຮັບແບ່ງສູ້ 50-50 ບໍ່ລົງໂທດ ບໍ່ປະນາມ. ແຕ່ວ່າເຈົ້າຂາຍໂດຣນໄປໃຫ້ນີ້ນະ ໂດຣນແລ້ວເຂົາໄປຕິດອາວຸດນີ້ນະ ຣັດເຊຍຜະລິດບໍ່ໄດ້ດອກ ມັນຜະລິດບໍ່ທັນດອກ ເພາະວ່າມັນເອົາໄປເປັນໝື່ນເປັນແສນແຕ່ລະມື້. ແມ່ນ ມັນແມ່ນ ຮູ້ແລ້ວວ່າມັນແມ່ນ ເພາະເຂົາຢາກໃຫ້ມັນເປັນແບບນັ້ນ. ນັ້ນແຫຼະ ມັນກໍເປັນຈັ່ງຊັ້ນແຫຼະ. ແລະໃນເມື່ອເຂົາຮູ້ຈັກຈັ່ງຊີ້ແຫຼະ ເຂົາກໍຄືຊິເສຍໃຈເດ້. ທູດຢູເຄຣນໃນໄທຄືຊິເສຍໃຈແຮງລະ. ບາດນີ້ຄິດເບິ່ງດູ ເທັກໂນໂລຢີທີ່ຢູເຄຣນຜະລິດໄດ້ນີ້ນະ ອາວຸດນີ້ ມີຫຼາຍຢ່າງໃດ໋ທີ່ອາເມລິກາໄປຮຽນນຳຢູເຄຣນດຽວນີ້ນະ. ໃຫ້ຄິດເບິ່ງ ຢູເຄຣນນີ້ຕໍ່ໄປຫຼັງຈາກສົງຄາມແລ້ວນີ້ ເຂົາຊິຈະເລີນຫຼາຍໃດ໋ດຽວນີ້ໃດ໋ ເລື່ອງອາວຸດສົງຄາມນີ້. ເຮົາຊິບໍ່ຢາກຮ່ວມມືກັບເຂົາບໍ? ເຮົາຊິບໍ່ຢາກຮ່ວມມືກັບເຂົາບໍ? ໃນຕອນນີ້ຣັດເຊຍເອົາຄົນອິນເດຍ ເອົາຄົນຕ່າງຊາດ ເອົາຄົນເກົາຫຼີເໜືອໄປຕາຍຢູ່ໃນຢູເຄຣນນັ້ນ ຕາຍໜາວ. ເຂົາກໍເຫັນເບິດ ເຂົາຮູ້ເບິດ. ລາວກໍໄປຕາຍຢູ່ຫັ້ນຫຼາຍຄົນ ແຕ່ວ່າບໍ່ຂ່າວໃຫ້ພີ່ໃຫ້ນ້ອງ ເພາະວ່າບັກທອງລຸນອົມເງິນເບິດ ກອງທັບລາວອົມເງິນເບິດ ອົມເງິນຄອບຄົວເຂົາ. ລຸງ ເຂົາຊຸມຊົນທີ່ໜີໄພສົງຄາມທັງຣັດເຊຍ ແລະ ຢູເຄຣນ ຢູ່ໃນໄທນີ້ແຫຼະ. ພວກໜີສົງຄາມ ພວກໜີນັ້ນນະ ວ່າຢູ່ໃນໄທນີ້ແຫຼະ. ອັນນັ້ນບໍ່ໄດ້ເວົ້າ ອັນນັ້ນນະ. ເຈົ້າຮັບເຂົາຢູ່ ເຂົາກໍຢູ່ ເຈົ້າໃຫ້ເຂົາຢູ່ ແຕ່ວ່າເຈົ້າຂາຍອາວຸດໄປໃຫ້ເຂົານີ້ຕິ. ເຈົ້າຊິຮັບ ເຈົ້າຖືວ່າຖືກຕ້ອງບໍ່ ຕາຕະລາ? ອັນນີ້ເຈົ້າບໍ່ໄດ້ປະນາມບໍ? ເຈົ້າຖືວ່າເຈົ້າຊອບທຳບໍ? ຂ້ອຍຖາມເຈົ້າແລ້ວເດ້ມື້ນີ້ມາ ແຕ່ລະມື້ເຈົ້າມາສໍ່ຂ້ອຍເດ້. ມື້ນີ້ຂ້ອຍຖາມເຈົ້າວ່າ ຂາຍໂດຣນທີ່ໄປໃຊ້ໃນສົງຄາມໃຫ້ຣັດເຊຍໄປຂ້າຄົນຢູເຄຣນນັ້ນ ເຈົ້າຄິດວ່າຊອບທຳໄໝ? ບໍລິສັດຂອງໄທນະ ແລະ ຜ່ານປະເທດໄທນະ. ຈີນໄມ່ສາມາດຂາຍໄປເອງໄດ້ ເພາະກົວການລົງໂທດ. ແຕ່ປະເທດໄທນີ້ໄປເອົາອາວຸດທີ່ເຂັ່ນຂ້າຄົນໄປຂາຍໃຫ້ ມັນໄມ່ຂາຍໜ້າປະເທດຕົວເອງເຫຼີ? ຕອບໄດ້ໄໝ? ທັດຕະລາຕອບໄດ້ບໍ່? ໄມ່ຕ້ອງແຖໄປທາງອື່ນນະ. ຕອນນີ້ຍັງບອກໄມ່ຂ່າວຈິງ ໄປດູຊ່ອງມັງ. ຊ່ອງໃຫຍ່ໆໃນໄທມັນມີຊ່ອງໃດແດ່? ໄປດູ ເຂົາຕ້ອງພູດແລ້ວຕອນນີ້ນະ ແນ່ນອນຕ້ອງພູດ ເພາະມັນເປັນຂ່າວບລູມເບີກແລ້ວ. ຊອກມາ ມີຂ່າວໃດເວົ້າຕອນນີ້ນະ ໄປເບິ່ງເບິ່ງ ຕ້ອງມີໂລດຂ່າວນະ ຮັບຮອງຂ່າວນີ້ມັນຕ້ອງຮອດແລ້ວ. ຂ່າວພວກທີ່ໂປຣຣັດເຊຍມັນຈະບໍ່ເວົ້າເດີ ແຕ່ຂ່າວທີ່ເຂົາເປັນກາງຈັກໜ້ອຍນີ້ນະ ຂ່າວທີ່ມີຄວາມຮູ້ຄວາມຫຼັກໜ້ອຍໜຶ່ງ ມັນຈະຕ້ອງເວົ້າໂລດ. ຢູ່ໃນໄທບໍ່ໄດ້ຍິນຂ່າວບໍ? ເປີດມາຕີໂລດ ຕີໂລດ ຕີເລື່ອງວ່າໄທຂາຍອາວຸດໃຫ້ຢູເຄຣນ ຕີລົງໄປຢູທູບຕ້ອງເຫັນໂລດໄປ ມີໂລດ ຊ່ອງເວົ້ານີ້ແນ່ນອນໂລດ. ຊອກຫາດ່ວນໆ ຖ້າມີຢັ້ງຢືນມາ. ໂຮງງານໂດຣນກໍຂອງຣັດເຊຍ ຂອງຈີນນັ້ນແຫຼະ. ເຈົ້າຢາກເອົາໄປໃຫ້ ຂາຍໃຫ້ຢູເຄຣນກໍຂາຍແຫຼະ ປະເທດລາວເນາະ ເພາະວ່າປະເທດລາວເຈົ້າບໍ່ຢູ່ໃນບັນຊີເຂົາແລ້ວ ເຈົ້າຢູ່ໃນຄວາມມືດຄວາມຊົ່ວແລ້ວ ປະເທດລາວນະ. ຕອນເອີຍ.